ନନ୍ଦନ ନନ୍ଦନ ମେ ମଧୁସୂଦନ। ଆମର ଏଇ 2024ରେ ବାବୁରେ ମା ସରସ୍ୱତୀ ଦଣ୍ଡ ନୃତ୍ୟ ବାହାରିଛେ। ଠାକୁର ଗୀତ ପଦେ ଗାଏମା। ହେ ମିତା ନନ୍ଦନ ନନ୍ଦନ ମେ ମଧୁସୂଦନ। ହେ ମିତ ଯଶୋଦାର ଜୀବନ ମେ ଦେବକୀର ଧନ। ହେ ମିତ ନନ୍ଦନ ନନ୍ଦନ ମେ ମଧୁସୂଦନ। ହେ ମିତ ଯଶୋଦାର ଜୀବନ ମେ ଦେବକୀର ଧନ। ହେ ମିତ ରାଧା ଗଳା ମାଳ ମେ ପାପୀର ପୁଣ୍ୟ। ହେ ମିତ ରାଧା ଗଳା ମାଳ ମେ ପାପୀର ପୁଣ୍ୟ। କେ ଦେଲା, କେ ଦେଲା ମତେ, କେ ଦେଲା ମୋର ନାମ କୃଷ୍ଣ। ଆରେ କେ ଦେଲା ମତେ, କେ ଦେଲା, କେ ଦେଲା ମୋର ନାମ କୃଷ୍ଣ। ହେ ମିତ ନନ୍ଦନ ନନ୍ଦନ ମେ ମଧୁସୂଦନ। ହେ ମିତ ଯଶୋଦାର ଜୀବନ ମେ ଦେବକୀର ଧନ। ହେ ମୁଇଁ ସେ ରାଧାର ଗଳା ମାଳ ମେ ପାପୀର ପୁଣ୍ୟ। ମୁଇଁ ସେ ରାଧାର ଗଳା ମାଳ ମେ ପାପୀର ପୁଣ୍ୟ। ଆର୍ କେ ଦେଲା, କେ ଦେଲା ମତେ, କେ ଦେଲା ମୋର ନାମ କୃଷ୍ଣ। ବାବୁରେ କେ ଦେଲା, କେ ଦେଲା ମତେ, କେ ଦେଲା ମୋର ନାମ କୃଷ୍ଣ। ବାବୁରେ, ହେଲେ ଗୁଟେ କଥା, ମୁଇଁ ତ ନନ୍ଦର ନନ୍ଦନ ମି ମଧୁସୂଦନ, ମୁଇଁ ତ ବାବୁରେ ଯଶୋଦାର ଜୀବନ ମି ଦେବକୀର ଧନ। ହେଲେ ମୁଇଁ ସେ ରାଧାର ଗଳା ମାଳା ମି ପାପୀର ପୁଣ୍ୟ। ଭଗବାନଙ୍କର ନାଁ ଗୁଟେ ଏନ୍ତା ଅଛେ, ସେ ହଉଛନ୍ତି ପାପୀର ପୁଣ୍ୟ। ସେ ନାଁକେ ଥରେ ଯିଏ ଧରିଦେଲା, ବାବୁରେ ସେ ପାପୀ ଯେତେ ପାପର କରିଥିବା, ସେ ପୁଣ୍ୟ ପାଇଯାଏ ବାବା। ଆପଣ କହିଲେ, ପାଣି କହେଲା, ହଁ। ନାଇଁ, ନାଇଁ। ଠିକ୍ ଅଛେ। ହଁ। ଠିକ୍ ଅଛେ, ମୁଇଁ କହି ଦଉଛେ। କହୁଛେ, କହୁଛେ, କହୁଛେ। ବାବୁରେ, ଆମେ ଇ ଗୀତଟା ଗାଇ ସାରିଲା ପରେ ଇତାଙ୍କର ନାଁ ମାନେ ସବୁ ମୁଇଁ କହିଦେବି। ହଁ, ବାବୁରେ, ତ ଗୁଟେ କଥା, କିଏ ଦେଲା, କିଏ ଦେଲା ବାଛି, କିଏ ଦେଲା ମୋର ନାମ କୃଷ୍ଣ। ଭଗବାନଙ୍କର ନାଁଟା କିଏ ଦେଇଛେ? କେନ୍ତା ବୋତରେ ବାଛିକରି ନାଁଟେ ଦେଇଛନ୍ ଯେ, ସେ ହଉଛନ୍ତି ପାପୀର ପୁଣ୍ୟ, ସେ ଦେବକୀର ଧନ, ସେ ଯଶୋଦାର ଜୀବନ, ସେ ନନ୍ଦର ନନ୍ଦନ, ସେ ହଉଛନ୍ତି ରାଧାଙ୍କର ଗଳା ମାଳା। କେଡ଼େ ବଡ଼ କଥାଟେ ବାବୁ। ହେଲେ ସେ କୃଷ୍ଣ ନାଁଟା କେନ୍ତା କରି କିଏ ଦେଇଥିଲା? ହାଁ? ଆଜ୍ଞା ମାନଙ୍କର ଆଗେ ଟିକେ ବୁଝିଦେମା। ବାବୁରେ, ଯେନ୍ ନାଁଟା ଆପଣ ମାନେ ଜାଣିଥିବେ ଆଜ୍ଞା ମାନେ, ମହାମନ୍ତ୍ରରେ ସେ ନାଁଟା ପାଇଛେ, ସ୍ଥାନ ପାଇଛେ। କେନ୍ ନାଁଟା? କୃଷ୍ଣ ନାଁଟା ପାଇଛେ। ଇ ଦ୍ୱାପର ଯୁଗର କଥା, ଭଗବାନଙ୍କର ନାଁଟା ଦ୍ୱାପର, ବାବୁରେ, ଇ କଳି ଯୁଗର ମହାମନ୍ତ୍ରରେ ସ୍ଥାନ ପାଇଛେ। ଭଗବାନଙ୍କର ଅନେକ ନାଁ ଅଛେ। ଏଛେନ୍ କହୁଥିଲି, ବିଷ୍ଣୁ, ନାରାୟଣ, କୃଷ୍ଣ, ବୈକୁଣ୍ଠ, ବିଷ୍ଣୁରସଭା, ଦାମୋଦର, ହୃଷିକେଶ, ଏନ୍ତା କରି ହଜାର ସହସ୍ରକ ନାଁ ଅଛେ। ହେଲେ ସେ ଭିତରୁ କୃଷ୍ଣଙ୍କର ନାଁଟା, ସେ କୃଷ୍ଣ ନାଁଟା ମହାମନ୍ତ୍ରରେ ସ୍ଥାନ ପାଇଛେ। କାହିଁକି ସ୍ଥାନ ପାଇଲା? କାହିଁକି? ବାବୁରେ, ସେ ସ୍ଥାନ, ବାବୁରେ, ସେ କୃଷ୍ଣ କେତେଟା ଅକ୍ଷର? କେତେଟା? ସେ ନାଁଟା କିଏ ଦେଇଥିଲା? କିଏ ଦେଇଥିଲା? ସେ ଅକ୍ଷର ମାନେ କିଏ କିଏ? କିଏ କିଏ? ବାବୁରେ, ସେ ଅକ୍ଷର ମାନେ କିଏ କିଏ? ହଁ। ବାବୁରେ, ସେ ଅକ୍ଷର କାଣା ମିଲସି? ହଁ। ସେ ଅକ୍ଷର କାଣା ଦେସି? ହଁ। ବାବୁରେ, ଟିକେ କହବାକେ ପଡବା। ଆଜ୍ଞା, କୃଷ୍ଣ ଗୁଟେ ଏନ୍ତା ନାଁଟେ ଯେ ଇତାର ବହୁତ ମହତ୍ୱ ଅଛେ। ବ୍ରହ୍ମ ବୈବର୍ତ୍ତ ପୁରାଣ, କ୍ଷେତ୍ରମୋହନ ପ୍ରଧାନଙ୍କର ଲେଖା। ଆଚ୍ଛା। ବାବୁରେ, ତ ଏଇ କୃଷ୍ଣ ନାଁଟା କେନ୍ତା କରି ହେଲା? ହଁ। ଆଜ୍ଞା, ଯେତେବେଳେ ମୁଇଁ ତ ମଥୁରାରେ ଆଜ୍ଞା ହୋଇଲି ଜନମ, ହୋଇଲି ଜନମ। ମୋର ମାତା ଭାବିଲା କଂସ ନେବା ଜୀବନ, ନେବା ଜୀବନ। ଏମି ତ ଛଅ ପୁତ୍ର ଖାଇଲିଣି। ମୋର ଏକ ପୁତ୍ର ବଞ୍ଚୁ, ଏକ ପୁତ୍ର ବଞ୍ଚୁ। ଆରେ କାଳ କ୍ଲେଶା ପାପିଷ୍ଠ ଯେ, ଆର୍ ମନ୍ଦ ଯେ ନ ପାଞ୍ଚୁ, ମୋର ମନ୍ଦ ଯେ ନ ପାଞ୍ଚୁ। ବାବରେ, ମା ଚିନ୍ତା କଲା, କାଁ କଲା? ଇ ମୋର ଗୁଟେ ହେଲେ ପୁଅ ମୋର କେନ୍ତା କରି ବଞ୍ଚି ଯାତା ବୋଇଲେ, ମୁଇଁ କୁଲେ ଖାକେ ଟିକେ ଧରତି, ମୋର ପୁଅ ଯେନେ ଥିଲେ ବି ମୋର ପୁଅ ହେଲେ ବଲତି, ମୋର ଛଅ ଛଅଟା ପିଲାକେ ଖାଇଦେଲି ମୁଇଁ। କଂସ କଚରେ କଚରେ ମୋର ଆଖି ଆଗେ ମାରିଦେଲା ନା ବୋଇଲେ, ତେଣୁ କରି କାଁ କରିଛନ୍? ବାବରେ, ବସୁଦେବ ତମ୍ବା ପାତ୍ରେ ପୁତ୍ରକୁ ଧଇଲା, ପୁତ୍ରକୁ ଧଇଲା। ବାବରେ, ଗୋପପୁର ନେଲା ବେଲେ ଅର୍ଦ୍ଧରାତ୍ର ହୋଇଥିଲା, ଅର୍ଦ୍ଧରାତ୍ର ହୋଇଥିଲା। ଅଧା ରାତି ହେଇଛେ, ଆର୍ ଗୋପପୁରକେ ମତେ ନେଇକରି ବାବରେ ବସୁଦେବ ଛାଡ଼ି ଦେଇଛନ୍। ଏନ୍ତା କି ଦେଲେ 21 ଦିନ ହେଇଗଲା। 21 ଦିନରେ କାଣା ହେଲା ବାବରେ? ହେଁ? ବାବରେ, ଶ୍ରୀକୃଷ୍ଣଙ୍କର ଦୋଳି ଶୁଆଣି ଘର ଆର ସହସ୍ରେ ବଖୁରା ହୋ ସୁବର୍ଣ୍ଣ ଜାଳ। ଭଗବାନଙ୍କର ନାମକରଣ କର୍ମା ବଇଲେ ନନ୍ଦ ରାଜା ଆର୍ କାଁ କରିଛନ୍? ବାବରେ, ଶ୍ରୀକୃଷ୍ଣଙ୍କର ଦୋଳି ଶୁଆଣି ଘର ସହସ୍ରେ ବଖୁରା ସୁବର୍ଣ୍ଣ ଜାଳ। ହେଁ? ମାଣିକ୍ୟ ମରକତ ମୁକୁତା ଲମ୍ବ ଯେ ବିଶ୍ୱକର୍ମା ନିର୍ମାଣିଲେ। ଆଜ୍ଞା, ଭାଦ୍ର ଶୁକ୍ଳ ତ୍ରୟୋଦଶୀ ବୁଧବାରେ, ଆଜ୍ଞା, ଭାଦ୍ର ଶୁକ୍ଳ ତ୍ରୟୋଦଶୀ ବୁଧବାରେ। ଆର୍ ବାବରେ, ରାତ୍ର 12 ଦଣ୍ଡ ବେଳେ ଗାର୍ଗ୍ୟ ମୁନି କୃଷ୍ଣ ନାମ ଗୋଟି ବର ଦେଲେ। ରାତ୍ର 12 ଦଣ୍ଡ ବେଳେ ଗାର୍ଗ୍ୟ ମୁନି କୃଷ୍ଣ ନାମ ଗୋଟି ବର ଦେଲେ, ଗାର୍ଗ୍ୟ ମୁନି କୃଷ୍ଣ ନାମ ଗୋଟି ବର ଦେଲେ। ବାବରେ, ଯେନ୍ ବିଷୟବସ୍ତୁ ଧରୁଥିଲା, ସେ ବିଷୟବସ୍ତୁକେ ଆଜ୍ଞା ପଚାରିଛନ୍, ସାର୍, ମୋର୍ ବାପା ସମାନ ଗୁଟେ ମତେ ପ୍ରଶ୍ନଟେ ପଚାରିଛନ୍, ହେଲେ ମୁଇଁ ଟିକେ ଜାଣବା ଲାଗି ଚାହୁଁଛେ, ଆପଣଙ୍କର ନାଁ ଟିକେ ଜାଣବା ଲାଗି। ହାଁ? କୌତୁକ ସାହୁ। କେତେ କୌତୁକ ଭାବରେ ମୋର୍ ବାପା ମତେ ପ୍ରଶ୍ନଟେ କରିଛନ୍। ବାପା ଗୋ, ତୁମର ବାପା ସମାନ ଲୋକ, ମୁଇଁ ଯଦି ପ୍ରଶ୍ନ ନାଇଁ ଜାନି ବୋଲେ ଏତେ ଲୋକେ ହିନିସ୍ତା ଯେନ୍ ହେମି, ତମକୁ ଭଲ ଲାଗବା? ନାଇଁ, ନାଇଁ, ଯଦି ନାଇଁ ଜାନିଥିମି, ଭାବି ମୁଇଁ ଯଦି ନାଇଁ ଜାନିଥିମି, ମୋର୍ ବାପା ଗୁଟେ, ହାଁ, ପୁଅଟାକେ ପ୍ରଶ୍ନଟେ କରିଛେ, କେନ୍ତା ଲାଗବା? ହାଁ, ବାପାକେ ଆନନ୍ଦ ଲାଗବା, ମୋର୍ ପୁଅ ଯଦି ଇନି ହିନିସ୍ତା ହେବା ବୋଇଲେ। ନାଇଁ କାଁ? ଠିକ୍ ଅଛି ବାପା, ଆପଣଙ୍କର ଆଶୀର୍ବାଦ ଥାଉ, ମୁଇଁ ହିନିସ୍ତା ହେଲେ ବି। ହାଁ, ଚଲବା ବାପା, ମୁଇଁ ପରେ ତୁମର ପୁଅ ସମାନ ଲୋକ ଗୋ। ବାପରେ, ଯେ ବାପା ପଚରେଇଛନ୍, ଶ୍ରୀକୃଷ୍ଣ ଯେତେବେଳେ ଜନ୍ମ ହେଲେ, ସେତେବେଳେ ବସୁଦେବ ଦେବକୀ ବନ୍ଦୀ ଥିଲେ। ଦୈବୀ ବାଣୀ ହେଲା, ପ୍ରଭୁଙ୍କୁ ନେବା ପାଇଁ ଥାଲି କୋଉଠି ଥିଲା? ହାଁ? କି ଥାଲି? କିଏ ଦେଲା? କିଏ ଆଣିଲା? କିପରି ତାଙ୍କୁ ଗୋପପୁରକୁ ନେଲେ, ତାହା ଜାଣିବା ପାଇଁ ମୋର କୌତୁକ ବାପା ଇଚ୍ଛା ପ୍ରକାଶ କରିଛନ୍। ସୁନ୍ଦର କଥାରେ ବାପା, ବୁଝିଲେ? ହେଲେ ଏଟା ରଖ। ବାବରେ, ତ ତାହେଲେ ବି କହବାକେ ପଡବା, ଯେହେତୁ କୃଷ୍ଣଙ୍କର ବିଷୟବସ୍ତୁ ଚାଲିଛେ, ବାପା ସୁନ୍ଦର ପ୍ରଶ୍ନଟେ ପଚାରିଛନ୍, ହେଲେ କଡ଼ା ପ୍ରଶ୍ନଟେ ଆମର ଲାଗି, ଜାଣମା ନାଇଁ ଜାଣମା, ହାଁ? ସେ ଥାଲିଟା କିଏ ଆଣିଥିଲା? କେନେ ଥିଲା? ହାଁ? ତାହା ଟିକେ କହବାକେ ପଡବା। ବାବରେ, ଏକ ଦିନକର କଥା, ଆର୍ ଶୁଣ ଦେ ଇ ମନ, ଶୁଣ ଦେ ଇ ମନ। ବାପା ଯାହା ଜାଣିଥିବି ଆଜି, ବାପା ଯାହା ଜାଣିଥିବି ଆଜି, ମୁଇଁ ତ କରିବି ଗାୟନ, କରିବି ଗାୟନ। ବାବରେ, ଦିନେ ଦିନେ ଯେ ଦେଖ ଦିନେ ବିଶ୍ୱାସ, ଦିନେ ବଶିଷ୍ଠ ମହର୍ଷି, ଆଜ୍ଞା ଦିନେ ବଶିଷ୍ଠ ମହର୍ଷି ବିଷ୍ଣୁପୁର ଗଲେ, ବାପା ବିଷ୍ଣୁପୁର ଗଲେ। ବାବରେ କମଣ୍ଡଳୁରେ ଯେ ଜଳ, ବାବୁ କମଣ୍ଡଳୁରେ ଯେ ଜଳ, ଆର୍ ଭରି ଯାଇଥିଲେ ହୋ, ଭରି ଯାଇଥିଲେ। ବାବରେ, କମଣ୍ଡଳୁରେ ପେକ୍ ଜଳ ଭରିଛନ୍। ମୁଇଁ ବିଷ୍ଣୁପୁରକେ ଯାଉଛେଁ, ଆର୍ ବିଷ୍ଣୁପୁରକେ ଯିମି, ଆର୍ ଭଗବାନଙ୍କର ପାଦ ଧୌତ ଟିକେ ଯଦି କରମି ବଏଲେ ପ୍ରଭୁ, ମୁଇଁ ମୁକ୍ତି ପାଇଯିମି ବଏଲେ। ବାବରେ, ଏଇ ସମୟରେ ବଶିଷ୍ଠ ମହର୍ଷି ଯେତେବେଳେ ପଳେଇ ଯାଇଛନ୍, ସେଇ ସମୟରେ କାଣା ହେଲା? ବାବରେ, କମଣ୍ଡଳୁର ଯେ ଜଳ ପାଦରେ ଢାଳନ୍ତେ ହୋ, ପାଦରେ ଢାଳନ୍ତେ। ଦେଖ ବିଷ୍ଣୁ କାନି ନଖରେ ଯେ, ଆଜ୍ଞା ବିଷ୍ଣୁଙ୍କର ନଖ କୋଣେ ଆର୍ ଜଳ ଗୁପ୍ତ କଲେ ହୋ, ଜଳ ଗୁପ୍ତ କଲେ। ବାବରେ, ସେଇ ବଶିଷ୍ଠ ମହାଋଷି ଯେତେବେଳେ ବିଷ୍ଣୁଙ୍କର ପାଦ ପ୍ରକ୍ଷାଳନ କରୁଛନ୍ ବା ଧୌତ କରୁଛନ୍, ସେ ଧୌତ କଲା ବେଲକେ, ହଁ, ଭଗବାନ ଚିନ୍ତା କଲେ, "ଆରେ ବଶିଷ୍ଠ, ହଁ, ତୁଇ ଇ କମଣ୍ଡଳୁରେ ପାନି ଆନୁଛୁ, ହଁ, ମୋର୍ ପାଦକେ ଧୌତ କରବାର୍ ଲାଗି। ମୁଇଁ କିଏ ଯେ ତୁଇ ସୁର୍ ନାଇଁ ପାଇବା ତାହେଲେ କାଁ ସେ" ବଏଲେ, ଆର୍ ଭଗବାନ କାଁ କରିଛନ୍? ବାବରେ, ସେ ବଶିଷ୍ଠଙ୍କର କମଣ୍ଡଳୁର ଜଳ, ବାବରେ, ନଖ କୋଣରେ ଗୁପ୍ତ କରିଦେଲେ ଭଗବାନ। ହଁ, ତ ବିଷ୍ଣୁ ଟିକେ ଲଜ୍ଜା ପାଇଗଲେ। ହେଲେ ବାବରେ, ବଶିଷ୍ଠ ଲଜ୍ଜା ପାଇଗଲେ। ହେଲେ ବଶିଷ୍ଠ ଚିନ୍ତା କଲେ, ମୁଇଁ ତ ଜଳ ପିଏ ଆନିଥିଲି, ମୋର୍ ଜ୍ଞାତରେ ଆନିଥିଲି, ହେଲେ ଜଳଟା ଗୁପ୍ତ ହେଇଗଲା କାଣି ଆଙ୍ଗୁଳିରେ କେନ୍ତା କରି? ଗୁଟେ କାଣି ଆଙ୍ଗୁଳିରେ, ମାନେ ସେ ଜଳଟା ଭର୍ତ୍ତି ହେଇଗଲା। ହେଲେ ବଶିଷ୍ଠ ମହାଋଷି କହିଲେ, ହେଁ, ଆର୍ ମୋର କମଣ୍ଡଳ, ମୋର କମଣ୍ଡଳୁର ଯେ ଜଳ, ଓ ପ୍ରଭୁ ଦେଲ ଗୁପ୍ତ କରି, ଓ ଦେଲ ଗୁପ୍ତ କରି। ବାବରେ, ଦିନେ ମୋର ଏ କମଣ୍ଡଳୁରେ ତୁମ୍ଭେ ବବରି ହୋ, ତୁମ୍ଭେ ଦେବ ଭରି ହୋ, ହେବ ଲୁଚି କରିବା, ଥିବ ଲୁଚି କରି। ବାବରେ, ସତ୍ୟ ଯେବେ ମୁହିଁ ଋଷି, ଆର୍ ସତ୍ୟ ଯେବେ ଋଷି ହୋଇ, ଥିବି ନାରାୟଣ ହୋ, ଥିବି ନାରାୟଣ। ଏ ଦିନେ କମଣ୍ଡଳୁରେ ଯେ ତୁମ୍ଭେ ହୋ, ହୋଇବ ଗୋପନ ହୋ, ହୋଇବ ଗୋପନ। ବାବରେ, ତ ବଶିଷ୍ଠ ମହାଋଷି ଅଭିଶାପ ଦେଇଥିଲେ ବିଷ୍ଣୁ ଭଗବାନକୁ। ଆଚ୍ଛା, ଆଚ୍ଛା। ଦିନେ ମୋର କମଣ୍ଡଳୁରେ, ମୋର କମଣ୍ଡଳୁର ଜଳରେ ତମେ ମୋର ଜଳକେ ଲୁପ୍ତ କରିଦେଲ ତମର କାଣି ଆଙ୍ଗୁଳିରେ। ଆଚ୍ଛା, ଆଚ୍ଛା। ହେଁ, ମତେ ହିନସ୍ତା କରିଦେଲ ପ୍ରଭୁ। ହେନ୍ତା ତମେ ବି ଦିନେ ମନେ ରଖିଥା ପ୍ରଭୁ, ମୁଇଁ ଯଦି ବଶିଷ୍ଠ ଋଷି, ହେଁ, ଇ ମୋର କମଣ୍ଡଳୁରେ ତମେ ଦିନେ ଭରି ହେଇକରି ଗୁପ୍ତ ଭାବରେ ଯିବ ବୋଲିକରି କହିଥିଲେ। ତେଣୁକରି ବାବୁରେ, ବାବୁ କାଣା ହେଇଗଲା ଜାଣିଛ ତ? ତ ଗୁଟେ କଥା କାଣା ହେଲା? ହେଁ? ତ ପିତା ମାତା ଦେବକୀ ଏବଂ ବସୁଦେବ ବନ୍ଦିଶାଳାରେ ଥିଲେ। ଥିଲେ। ଜନ୍ମ ଯେତେବେଳେ ହେଇଗଲା ପରେ, ହଁ, ହଁ। ହେଁ? ତ କାଣା ହେଇ ଜାଣିଛ ତ? କାଣା ହେଇଛି? ବାବୁରେ, ଭାଙ୍ଗିଲେ ବିଶ୍ୱକର୍ମା କବାଟ। ଚିତ୍ରସେନ ବନ୍ଦୀ ଘରେ ଚମ୍ପଟ, ବୈଜୟନ୍ତୀ ମାଳା ମୋର ଗଳାରେ ଦେଲା। ଆର୍ ତୁମ ବସୁ ତମ୍ବା ପାତ୍ରେ ଥୋଇଲା ଯେ ଅର୍ଦ୍ଧରାତ୍ର ହୋଇଥିଲା। ସେ ତମ୍ବା ପାତ୍ରରେ ଭରି ଦେଲା କିଏ? କିଏ? ବସୁଦେବ। ଆଚ୍ଛା। ଆର୍ ସେ ବାବୁରେ, ସେହି କମଣ୍ଡଳୁ କିଏ ଆଣିଥିଲା? କିଏ? ବାବୁରେ, ସେ କମଣ୍ଡଳୁ ବା ସେ କମଣ୍ଡଳୁର ତମ୍ବା ପାତ୍ର ରୂପରେ ଇନ୍ଦ୍ର ରଖିଥିଲେ। ଆଚ୍ଛା। ବଶିଷ୍ଠ ମହାଋଷି ଇନ୍ଦ୍ରଙ୍କୁ ଦେଇଥିଲେ ଏବଂ ଇନ୍ଦ୍ର ସ୍ୱର୍ଗପୁରରୁ ତାଙ୍କର ରତ୍ନ ଭଣ୍ଡାରରୁ, ବାବୁରେ, ଯେତେବେଳେ କୃଷ୍ଣ ଭଗବାନ ଜନ୍ମ ହେଇଗଲେ, ଦୈବୀ ବାଣୀରେ, ବାବୁରେ, ଇନ୍ଦ୍ର ଦେବତା ଆଣିକରି, ବାବୁରେ, କେନକେ ଦେଲେ? କେନକେ? ବାବୁରେ, ମାତଳି ହସ୍ତରେ ପଠେଇ ଦେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ତମ୍ବା ପାତ୍ରକେ ମାତଳି ହସ୍ତରେ ଇନ୍ଦ୍ର ପଠେଇ ଦେଇଥିଲେ କେନକେ? କେନକେ? ବନ୍ଦୀ ଘରକେ। ଆଚ୍ଛା। ହେଁ? ହଁ। ତ ସରି, ମାତଳି ନୁହେଁ, ଚିତ୍ରସେନ ହସ୍ତରେ ପଠେଇ ଦେଇଥିଲେ। ଆଚ୍ଛା। ସେଇ ଚିତ୍ରସେନ ଆନିକରି, ହଁ, ବାବରେ ଦେଇ ଦେଇଛନ୍ କେନେ? କେନେ? ବାବରେ ବନ୍ଦୀ ଘରରେ। ଆଚ୍ଛା। ଆର୍ ସେହି ବନ୍ଦିଶାଳରେ, ହଁ, ସେଇ ତମ୍ବା ପାତ୍ର ଯାହାକେ କହେସନ୍, ହଁ, ତମ୍ବା ଗଡୁ ଯାହାକେ କହେସନ୍, ହଁ, ସେ ଗଡୁ ତମ୍ବା ପାତ୍ର ରୂପରେ ଅବତୀର୍ଣ୍ଣ ହେଇକରି ସେ ଜାଗାରେ, ହଁ, ବାବରେ, ହଁ, ତ ଚିତ୍ରସେନ ଆନିକରି ଥିଲା, ଆନିକରି ଦେଇଥିଲା। ହଁ। ବାବରେ ତହୁଁ ବସୁ ତମ୍ବା ପାତ୍ରେ ଥୋଇଲା ଯେ ଅର୍ଦ୍ଧରାତ୍ର ହୋଇଥିଲା। ଆର୍ ମୁଣ୍ଡେ ବହି ମୋତେ ହୋ ନେଉଥିବା ବେଳେ ସୁଜ୍ଞ ଜନ, ସନ୍ଥ ଜନ ହୋ ପୁଷ୍କର ମେଘ ବର୍ଷିଲା। ସୁଜ୍ଞ ଜନ, ସନ୍ଥ ଜନ ହୋ ପୁଷ୍କର ମେଘ ବର୍ଷିଲା। ବାବରେ ଦଣ୍ଡ ଛତ୍ର ବୈମୃତ ଧରିଥିଲେ, ଉଗ୍ରସେନ ବାଟ ଉଗାଡୁଥିଲେ। ହେନୁ ଚତୁର୍ଦ୍ଧା ମୂରତି ଦେଖିଲେ ଯେ ତାଙ୍କୁ ଶାଢ଼ୀ ବାନ୍ଧିଥିଲୁ। ଆରେ ଭାଣ୍ଡି ତରୁ ତଳେ ହୋ ବାଟ ପଡ଼ିଥିଲା। ସୁଜ୍ଞ ଜନ ମୁଇଁ ତ ଗଲା ବେଳେ ମଧୁପୁର। ସୁଜ୍ଞ ଜନ, ସନ୍ଥ ଜନ, ମୁଇଁ ତ ଗଲା ବେଳେ ମଧୁପୁର। ବାବରେ ଭାଣ୍ଡିର ବୃକ୍ଷ ତଳରେ ବାଟ ପଡ଼ିଥିଲା। ଆଜ୍ଞା, ତ ଯାହା ଆମେ ଜାଣିଥିଲା, ବାପାଙ୍କର ପ୍ରଶ୍ନ ଉତ୍ତର ଆମେ କହିଦେଲା, ତ ସେ ତମ୍ବା ପାତ୍ର କିଏ? ହେଁ? ତମ୍ବା ପାତ୍ର କାହିଁ ଲାଗି ସେ ତମ୍ବା ପାତ୍ରରେ ଭଗବାନ ରହିଲେ? ହେଁ? ତ ସେ ବିଷୟ ବସ୍ତୁ ଆମେ ଯାହା ଜାଣିଥିଲା, ଆମେ କହିଦେଲା। ତ ତେଣୁକରି, ହେଁ, ଇଟା କେନ୍ ଜାଗାର କଥା ଯେ? ବାବରେ, ଇଟା ବି କହିଦେମା କେନ୍ ଜାଗାର କଥା ଯେ? ହେଁ? ତ ବାବରେ, ତ ତେଣୁକରି ଭଗବାନ ସେଇ ତମ୍ବା ପାତ୍ରରେ ବଶିଷ୍ଠଙ୍କର ଅଭିଶାପ ଥିଲା। ଆଚ୍ଛା। ବଶିଷ୍ଠ ମହର୍ଷିଙ୍କର ଅଭିଶାପରେ ବଶିଷ୍ଠଙ୍କର ସେ ତମ୍ବା ଗଡୁ, ତମ୍ବା ପାତ୍ର ରୂପରେ ଇନ୍ଦ୍ର ରଖିଥିଲେ ଏବଂ ଇନ୍ଦ୍ର ଦେଇଥିଲେ ଚିତ୍ରସେନ ଗନ୍ଧର୍ବ ହସ୍ତରେ ଏବଂ ଚିତ୍ରସେନ ଗନ୍ଧର୍ବ ଆଣି ଦେଇଥିଲେ କେନକେ? କେନକେ? ବନ୍ଦିଶାଳକେ। ଆଚ୍ଛା। ଏବଂ ବନ୍ଦିଶାଳରୁ ସେହି ତମ୍ବା ପାତ୍ରର ବସୁଦେବ ଦେବେ ବୋଲେ। ବୋଲେ, ବୋଲେ। ଯେତେବେଳେ କୃଷ୍ଣଙ୍କୁ ଛାଡ଼ିକରି ଆସିଲେ ଏବଂ ଯଶୋଦା ବିଜୁଳି କନ୍ୟାକେ ଧରିକରି ଆସିଲେ, ସେ ତମ୍ବା ପାତ୍ର ଉଭିକରି ପଲେଇଗଲା। ବାସ୍, ବାସ୍। ତ ତେଣୁକରି ବାବୁରେ, ମୁଇଁ ତ ନନ୍ଦନ ନନ୍ଦନ ମି ମଧୁସୂଦନ। ଏ ମୁଇଁ ତ ନନ୍ଦନ ନନ୍ଦନ ମି ମଧୁସୂଦନ। ଏ ମୁଇଁ ତ ଯଶୋଦାର ଜୀବନ ମି ଦେବକୀର ଧନ। ଏ ମୁଇଁ ତ ଯଶୋଦାର ଜୀବନ ମି ଦେବକୀର ଧନ। ଏ ମୁଇଁ ତ ରାଧାର ଗଳା ମାଳା ମି ପାପୀର ପୁଣ୍ୟ। ଏ ମୁଇଁ ତ ରାଧାର ଗଳା ମାଳା ମି ପାପୀର ପୁଣ୍ୟ। କିଏ ଦେଲା, କିଏ ଦେଲା ମତେ, କିଏ ଦେଲା ମୋର ରାମ କୃଷ୍ଣ? ବାବରେ କିଏ ଦେଲା, କିଏ ଦେଲା ମୋର ରାମ କୃଷ୍ଣ? ବାବରେ, ତ ସେ ଗାଗର୍ଭ ଋଷି, ରାତ୍ର 12 ଦଣ୍ଡ ବେଳେ ଗାଜ୍ଞ ମୁନି ମୋର କୃଷ୍ଣ ନାମ ଗୋଟି ଦେଲେ। ହେଲେ କୃଷ୍ଣ ଅକ୍ଷର ମାନେ ଚାରଟା ଯେନ୍ ଅକ୍ଷର, ଇଟା ମାନେ କିଏ କିଏ? କିଏ କହେବାକେ ପଡବା? ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛି ଆଜ୍ଞା ମାନେ, ଯେ କକାର ମୁଖଚନ୍ଦ୍ରସ୍ୟ ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳମ୍ ଣକାର ପାଦମେବତେ। ଆମର ଶରୀର ଗୁଟେ ହଉଛେ କୃଷ୍ଣ, ଇ ଶରୀର ହଉଛେ ଗୁଟେ କୃଷ୍ଣ ବାବୁରେ, ସମସ୍ତଙ୍କର ଦେହରେ ଭଗବାନ ବିରାଜମାନ କରିଛନ୍। ଏଣୁକରି ସମସ୍ତେ ଗୁଟେ ଗୁଟେ କୃଷ୍ଣ। ହେଲେ ବାବୁରେ, କକାର ମୁଖଚନ୍ଦ୍ର, ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳମ୍, ଣକାର ପାଦମେବତେ। କ, ଋ, ସ, ଣ ମିଶିକିରି ଚାରଟା ଅକ୍ଷର ହେଲା କୃଷ୍ଣ ଆଜ୍ଞା। ତ ଏଇ ଚାରଟା ଅକ୍ଷର କିଏ କିଏ? ବାବୁରେ, ଯେତେବେଳେ ଗାର୍ଗ୍ୟମୁନି ଗୋପପୁରକେ ଆସିଥିଲେ, ସେଇ ସମୟରେ ବିଚାର କଲେ, ହେଁ, ଯେ ଏଡ଼େ ବଡ଼ ସୃଷ୍ଟିକର୍ତ୍ତା ଭଗବାନଙ୍କର ନାଁଟା ମୁଇଁ କେନ୍ତା କରି ଦେଇ ପାରମି? ମୁଇଁ କାଁ ନାଁ ଦେମି, କାଁ ନାଁ ଦେମି ଯେତେବେଳେ ହଉଥାନ୍, ଏଇ ସମୟରେ ସ୍ୱର୍ଗର ଦେବତା ଗଣ, 33 କୋଟି ଦେବତା ଗୋପପୁରର ଶୂନ୍ୟ ମଣ୍ଡଳରେ ଥାନ୍, ଆର୍ ସେମାନେ ଗୁଟେ ଗୁଟେ ଅକ୍ଷର ହେଲେ। କିଏ କିଏ କେନ୍ କେନ୍ ଅକ୍ଷର ହେଲେ? ଆଜ୍ଞା, କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ବାବୁରେ, ଋ ଅକ୍ଷର ଗୋଟି ପୁଣି ଅନନ୍ତ ବୋଧକ। ମିକ୍ସଚର ଟଙ୍କା ଦେଖିଛନ୍? ହଁ। ଜାନିଛନ୍? ଦଣ୍ଡ ସମ୍ରାଟ ରସିକ ସାର୍। ଆଜ୍ଞା। ଆପଣ ହଉଛନ୍ ଦଣ୍ଡ ମହର୍ଷି ବିପିନ ଜା। ଆମର୍ ଦଣ୍ଡ ସମ୍ରାଟ ଯେନ୍ ଅଛନ୍ ରସିକ ସାହୁ, ସେ ଚନ୍ଦ୍ରସେନା ବାହାର କରସନ୍ ଡରରେ। ଆର୍ ଆପଣ ମାନେ କାଁ କୃଷ୍ଣ କୃଷ୍ଣ ଯେ ଚନ୍ଦ୍ରସେନା ନି ବାହାର କରନ୍, ହେଟା ଟିକେ ମତେ ବୁଝେଇ ଦେବେ। କାଁ କୃଷ୍ଣ କୃଷ୍ଣ? ହଏ, ରାଧା। ଆପଣ କେନ୍ଟା ବୋଲେ? ନାଇଁ, ନାଇଁ, ରାଧା ନିକେ ଯଦି ଯିବାର ଲାଗି ଡରୁଛନ୍, ଚନ୍ଦ୍ରସେନା ଥିଲେ ଡରୁଛନ୍ ବୋଲିକରି ନିଜେ ନି ବାହାର କରବା ଚନ୍ଦ୍ରସେନା। ହଁ। ରାଧା ନିକେ ଯିବାର ଲାଗି ଡରୁଛନ୍ ବୋଲିକରି ଚନ୍ଦ୍ରସେନା ନି ବାହାର କରବା। ରାଧା ଲାଗି କିଏ ଡରଲା କାହା? ଆପଣ କୃଷ୍ଣ ମାନେ ଯେନ୍ ବାହାରୁଛନ୍। ବୋଲେ ରାଧାକେ ଡରୁଛନ୍? ନାଇଁ, ନାଇଁ, ଚନ୍ଦ୍ରସେନାକେ ଡରି କରି ଚନ୍ଦ୍ରସେନା ନି ବାହାର କରବା। ମାମୁର ନାଇଁ ଡରମୁ। ମାମୁର କନିଆ ଠାନକେ ଆମେ ଯାଉଛୁଁ ଲାଇନ ମାରି, ମାମୁକେ ଡରମୁ କି ନାଇଁ ଆଜ୍ଞା? ହେଥିଲାଗି ତାହାକେ ଗୁପ୍ତ କରି ରଖି ଦେଇଛୁଁ। କାଁ କୃଷ୍ଣ କୃଷ୍ଣ ଆଜ୍ଞା, କାଁ ପରି ପ୍ରଶ୍ନ କଲେ, ଏଡ଼େ ବଡ଼ ସୁନ୍ଦର କଥାଟେ ମାନେ ପଚାରିଥିଲେ କାଣା ଗୁଟେ। ହେଁ, କାଁ କୃଷ୍ଣ ମାନେ ଆପଣ ଯଦି ଏତ୍କି ତାର ମାନେ ଆମକୁ ତାର ମାନେ ଭାବୁଛନ୍, ଖରାପ ଭାବୁଛନ୍ ବୋଇଲେ, ହେଟା ଗୁଟେ କାଁ କୃଷ୍ଣଟେ ଦେଖି ନାଇଁ ଯାଉଁ ବୋଲସି। ଘରୁ ନାଇଁ ଆଇ। ବୁଝିଲେ? ଆସିକରି ତାର ମାନେ ହିନିସ୍ତା କରବାଟା, ଏଟା ମତେ ହିନିସ୍ତା ନାଇଁ ଲାଗବାର, ଆପଣଙ୍କୁ ହିନିସ୍ତା ଲାଗବା ଆଜ୍ଞା। ହେଁ? କୃଷ୍ଣ, ରସିକ ସାହୁ ଏବଂ ବିପିନ ଜାଲକେ ଆପଣ ସମକକ୍ଷ କଲେ। ଠିକ କଥା। ସେ ଆମର ବୟୋଜ୍ୟେଷ୍ଠ ବ୍ୟକ୍ତି ରସିକ ସାହୁ, ବହୁତ ସୁନ୍ଦର। ହେଲେ ମିକ୍ସଚର ଡଣ୍ଡ ଗୁଟେ ବାହାର କରିଥିଲେ। ଡଣ୍ଡର ଡ ଅକ୍ଷର ପଦେ ହେଥିରେ ଅଛି। ଭାଗ ଭାଗ ପିଲା ରେ, ତୁଇ ନାଇଁ ହୁଅ ଗଲା ଛୋଟ କାମ। ଏଟା ଡଣ୍ଡ। ବିପିନ ଜାଲର ଗୀତ ଦେଖିବେ, ବିପିନ ଜାଲ ପ୍ରତ୍ୟେକ କ୍ୟାସେଟ ଦେଖିବେ, 14ଟା କ୍ୟାସେଟ। ଘାଏ ଯା ମୋର କନକ ଚମ୍ପା। ଏଟା ତ ଅଛି। ଏଟା ଡଣ୍ଡ। ଆପଣଙ୍କୁ ଲାଜ ଲାଗବାର କଥା ଆଜ୍ଞା, ଡଣ୍ଡ ନାଇଁ ଶୁଣବାର କଥା ଯେ ପ୍ରକୃତରେ ଯଦି ଡଣ୍ଡ ବୋଲେ ରାଧାକୃଷ୍ଣଙ୍କର ପ୍ରେମ ଯୁଗଳ, ରାଧାକୃଷ୍ଣଙ୍କର ପ୍ରେମ, ରାଧା ଯିଏ କି ବିଶ୍ୱ ବ୍ରହ୍ମାଣ୍ଡ କର୍ତ୍ତା, ତାହାଙ୍କୁ ଲଙ୍ଗଳା କରି ହେଥିରେ ଥୋଇ ଦେଇଛ। କି ନୁହେଁ? କିନ୍ତୁ ବିପିନ ଜାଲର ପ୍ରତ୍ୟେକ ଡଣ୍ଡ କ୍ୟାସେଟ ଦେଖୁନ୍, ଏପଟ ସେପଟ ଅଶ୍ଳୀଳ ନାଇଁନ। ମା, ବାପା, ବନ୍ଧୁ ବର୍ଗ, ପୁଅ, ଝିଅ, ବହ, ପୁଅ ଥାଇକରି ଶୁଣି ପାରବେ। ପାତାଲେ ଯାରେ, ପାତାଲେ ଯାରେ, ଏଟା ଡଣ୍ଡ ଆଜ୍ଞା। କେନ ଅଛେ? ମିକ୍ସଚର ଡଣ୍ଡ। ଆପଣ ଯେହେତୁ ମୋର ସେ ଦାଦା, ସେ ମୋର ବାପା ସମାନର, ମୋର ଗୁରୁ ସଦୃଶ୍ୟ। କିନ୍ତୁ ତାଙ୍କର ଏଗେନଷ୍ଟ ମୁଇଁ ନାଇଁ କହବା ଲାଗି ମୁଇଁ କେଭେ ନାଇଁ ଚାହିଁ, କେଭେ ନାଇଁ କହବାର। କିନ୍ତୁ ଆପଣଙ୍କର ଏଗେନଷ୍ଟ କହୁଛେ ଏଇଟା, ତାଙ୍କର ଏଗେନଷ୍ଟ ନାଇଁ କହବାର। ଆଜ୍ଞା। ହଁ, ହଁ। ବାବୁରେ, ତାହେଲେ ଆମେ ଟିକେ ଆଗକେ ଯିବାକେ ପଡବା। କକାର ମୁଖ ଚନ୍ଦ୍ରସ୍ୟ ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳମ୍ ଣକାର ପାଦମେବ ତେ। କ, ଋ, ଷ, ଣ, ମିଶିକିରି ଚାରିଟା ଅକ୍ଷର କୃଷ୍ଣ। ଆପଣ ଏଇ ଶାସ୍ତ୍ର ଶୁଣବାର ଯେ କାଁ କରି ବିପିନ ଜାଲ, ବାବରେ, ଚନ୍ଦ୍ରସେନା ନାଇଁ ବାହାର କରେ, ଆଜି ମୁଇଁ କହି ଦଉଛେଁ ଆଜ୍ଞା। ଟିକେ ମନେ ରଖିଥିବେ। କାଁ କରି ଚନ୍ଦ୍ରସେନା ନାଇଁ ବାହାର କରାବାର ଯେ ମନେ ରଖିଥିବେ। ଇ ଆମର ଡଣ୍ଡରେ, ସୁରେଶ୍ୱରୀ ଡଣ୍ଡରେ, ଭଗବାନ ମଙ୍ଗଳ କରନ୍ତୁ। ବାବରେ, ସୁରେଶ୍ୱରୀ ଡଣ୍ଡରେ, କେବଳ ଶାସ୍ତ୍ରକେ ଭରବାର ଲାଗି, କେବଳ ରାଧାକୃଷ୍ଣଙ୍କର ଶାସ୍ତ୍ର ପ୍ରତି ଉତ୍ତର ହେବାର ଲାଗି।